መርሐባ ብኩም ወደለ ዲብ ሀሌኩም ቃድረት ሰላመትና ከበቶ ሓይሳም ወሓይሳት መተቅበለት ናይ እላ ሰዓት አክባር እግል ቀድምኩም። ሰልፍ ለዐበይ ርእስ ለአክባር እቡ እግል ነአስተብዴ። መአሰሰት ተእሚነት ኤሪትርያ 14ይ ርቱብ እጅትማዕ ሰርገለት። ዲብ ዐንሰበ እግል ምስኩናም ሰልፈት ተህየበት። ማዕኒ ወራታት አስነዮት አግቡይ ልሰርገል ሀላ። ሱርያ ዲብ ዐዳ ዴሽ ኢራን ሰባት ክም አለቡ አትአመረት። ኢራን ተስዲር ብትሮል ክምሰል ወስክ ሸርሐት። መጅልስ ኡጋንዳ መከይን ገደይም ክምሰል ኢለአቴ ሸርሐ። ዲብ ተፋሲሉ እግል ንትዐዴ፣ መአሰሰት ተእሚናት ኤሪትርያ ዮም 2 ዩንዮ 14ይ ርቱብ እጅትማዕ ሰነት ወካልኣይ ፍንቱይ እጅትማዕ ሰብ እስሃም ዲብ ፍንዱቅ አስመራ ፓላስ ሰርገለት። ርኢስ ልጅነት ሰብ እስሃም መአሰሳት ተእሚናት ኤሪትርያ አሰይድ ግርማይ ገብረመስቀል እተ አስመዐ ከሊመት፣ ንዙም እጅትማዕ ዓም ክምሰል ለትወቀለት ጀሀት እዳረት ለመአሰሰት ምን ሰነት 2004 ክል ሰነት ዲብ ለአጅተሜዕ፣ ዲብ ልትቀደም አጄንደት ዋዴሕ እብ እንትብሃት ወፈዛዐት እንዴ ተሀደገ እቱ ቀራራት እግል ለሐልፍ ክምሰል ጸንሐ እንዴ ሐበራ፣ እሊ እጅትማዕ እሊ ምነ ቀድም እለ ለዐለ እጅትማዓት ለፈንትዮ ካልኣይ ፍንቱይ እጅትማዕ ሰብ እስሃም ለከምክም ሰበት ገብአ ክምሰልቱ ሄኒ ሸርሐ። መመቅርሓይ ሽቁል መአሰሰት ተእሚናት ኤሪትርያ አሰይድ ዘርኡ ወልደሚካኤል እብ ጀህቱ፣ ዲብ ዐድና ዲብ ሰነት 2017 43.4 ሚልዮን ናቅፋ ለልትወገም ብቆት ተእሚናት እግለ ቦም አፍራድ ወመአሰሳት ክምሰል ሳደፋ፣ እሊ ሄኒ ምነ ናይ ሰነት 2016 እብ 25 ምእተይት ክምሰል ናቅሰ ወደሐ። አሰይድ ዘርኡ እንደ አትላ፣ መአሰሰት ተእሚናት ኤሪትርያ ዲብ ሰነት 2017 ምን ዓም ዝበ ክደማት ተእሚን 91.8 ሚልዮን ናቅፋ መክሰብ ምን እሊ ዲብ ሰብ እስሃም እግል ልትከፈል እብ ገባይለ ልጅነት ይሙም ክም ሀለ ሸርሐ። መሽተረከት ዲብ ተቅሪር ልጅነት ወወራታት መአሰሳት ተእሚናት ኤሪትርያ ናይ ሰነት 2017 ሕሳብ ከፊል መክሰብ፣ ዲብ 13ይ ርቱብ እጅትማዕ ለትረፈዐ ኑቃጥ ወዲበ መጽእ ወክድ እግል ልግበእ ለትኤተ ነጋራት ሀድገው። እተ ሙናሰበት መአሰሳት ተእሚናት ኤሪትርያ ምን ዮም 4 ዩንዮ እንደ አንበታ ታውዜዕ ፈዋትር ሰብ እስሃም እግል ልሰርግል ክምሰልቱ አትአመራ። እት ሰነት 1992 ለተአሰሰት መአሰሰት ተእሚናት ኤሪትርያ 2200 ኤሪትርይን ሰብ እስሃም ክምሰልባ፣ እብ ተውሳክ ሄኒ ሕኩመት ወሳንዱቅ መዓሽ ዓኢለት ሹሀዳ እስሃም ክምሰልቦም ዲብ ልትአመር፣ ዲብ ክል ሰነት እታ ገቢእ ሰብ እስሃም ሻርኮ እቱ ታቂም ሽቁል፣ ክፋለ መክሰብ ኦሮ እብ ምልኩ እስሃም ክምሰል ገቢእ ልትሸረሕ ሀላ። መሕበር ምስኩናም ምሔርበት ሐርብ ኤሪትርያ ፈርዕ አቅሊም ዐንሰበ እግል ምስኩናም ምሔርበት ሐርብ አንሳት 450,000 ናቅፋ ርቤሕ ለኢዳፋዕ ምነ ሰልፈት ሀባ። ዲብ ዮም 30 ማዮ ዲብ መዲነት ከረን ዲባ ገብአ ሰለሞት፣ መስኡላ ፈሬዕ አሰይድ ዳዊት ገብረክርስቶስ እግል ኤሬና ተሀበየ ሐብሬ፣ ለበርናምጅ አተላላይ ናይላ መሕበር መቅደረት እቅትሳድ አንፋሩ እግል ለአዳቅብ ምን ወክድ ዲብ ወክድ ወድዮ ለጸንሐ በርናምጅ ክምሰልቱ እንደ ሐበራ፣ እሊ እብለ አንሳት እንቡት ላላ በርናምጅ ሰልፈት እተ አቅሊም እግል ለህለው ምስኩናም ሐርብ እግል ልብጻሕ ክምሰል ልትቀደም ሄኒ ሸርሐ። ለእግል ክል ምነን 15,000 ናቅፋ ለተሄበት ረቤሕ ለኢልትዳፋዕ ምነ ሰልፈት፣ ምስኩናም ርሖም እግል ልቅደሮ ወናይ ተድቢር ለመድ እግል ልስባቅ እቶም ክምሰልቶም ለሰደ ክምሰልቱ እንደ ሐበረ አሰይድ ዳዊት፣ ወራታተን ወፍገሪተን እንደ ትረአ ምን ወክድ ዲብ ወክድ ለቅያስ እግል ሊዚድ ክምሰል ቀድር ወደሐ። መዲር ዓም ፈርዕ ሲያሐት አቅሊም ዐንሰበ ወነፈር መሕበር ምስኩናም ሐርብ ምሔርበት አሰይድ ሳልም ዐሊ ሳልም እብ ጀህቱ፣ ለበክት ለረክበያ አንፋር መሕበር መናበረተን እንደ አጥፍሐያ፣ ሙስተቅበለን እግል ለአድምና እግል ልክደመ ሄና አትፋቀዳ። መሕበር ምስኩናም ሐርብ ምሔርበት ኤሪትርያ ፈርዕ አቅሊም ዐንሰበ 2000 አንፋር ከምክም። ስካን ዐዲ በያኒ ምዴርየት ዐረዛ እብ ማሎም ወነሐሮም ምስል ሰብ ሸሪከት ብና ብዶ እንደ ተዓወነው፣ አግቡይ ክምሰል አስነው ወሐዲስ ተምሳል ሻዳ ክምሰል ሸቀው ሸረሐ። አሽቃል ዐማር ወራታት ክል መዋጥን ሰበቱ ለመባደረት ክምሰል ነስአት እንደ ሐበረው አንፋር ልጅነት ዐማር ደገጊት፣ እበ ወደወ ጅህድ መሕገዝ መዋሰላት እግል ልርታዕ ሰእዮቶም ሸርሐው። ሙዲረት ሽቢህ መዲነት ዐረዘ አሰይደ ምልእተ ጸጋይ እብ ጀህታ፣ ሙባደረት ስካን ዐድ በያኒ ወብዕድ ደገጊት መሰል ሰኔት ክምሰልቱ እንዴ ሐበረት፣ ሕድ ለሸቢህ መባደራት እግል ልትነሰእ ሰእየተ ሸርሐት። ሙዲር ምዴርየት ዐራዘ አሰይድ ርእሶም ክፍለ ማርያም ሄኒ፣ ለሸቄት ገበይ መደት ረያም ክድመት እግል ተሀብ ሙታብዐት እግል ትግበእ እግለ እንዴ ትፋና፣ እዳረት ምዴርየት ምነ ለልትጠለብ እግል ተአትምም ዱሊት ክምሰልተ አከዳ። እት ምዴርየት ጸሮና ፈዛዐት ወፈም ሸባባት ዲብ ቃኑን እግል ልዕቤ ወጀረይም ወብቆት እግል ልትከረዕ እግል ደረሰ ምግበይት ወካልአይት ደረጀት መሓደራት ተሀየባ። ቃይድ መርከዝ ፖሊስ ምዴርየት ጸሮና ናይብ ተለንቴ ሻውሽ ወልደጋብር፣ ኢአምር ቃኑን ምን ረፌዕ መስኡልየት ሰበት ኢላድሕን ኩሉ መዋጥን ፈህሙ ዲብ ቃኑን እንዴ ዐባ፣ እግል ቃኑን እንዴ መለከ እግል ሊጊስ ክምሰል ልትከደም እቱ ለሀላ ወራታት ክምሰልቱ እንዴ ሐበራ፣ ደረሰ ምን ወእስክ መዳርስ ወቤት ዲብ ልትሐረኮ ምን ጀረይም ወብቆት እግል ልትደገጎ ፋና። እሽቢህ መዲነት ጸሮና ለልትርኤ ጀረይም ወዐገብ እግል ልትከረዕ ዋልዴን ጀኒቶም እብ አክላቅያት ራቴዕ እንዴ ረበው፣ ዲብ ዋጅሆት ምስል ፖሊስ እግል ልትዓወኖ አትፋቀዳ። ናይብ ተለንተ ሻውሽ ዲብ ደንጎባ ፖሊስ መዓያ ወዶሩ ዲብ አከዶ ሰላም ወእምን ለከስስ ታውዳ ሀባ። መሽተርከት እተ ሀበው ረአይ ክእነ ለመስል መሓደራት አህምዮቱ ዐባይ ሰበት ተ አተላላይ እግል ለህለ እግሉ ትወሰው። ሓይሳም መተቅበለት አክባር ዐድ እትለ ተምም ሀላ፣ ኩለ መትዐደይት አክባር ካርጅ። ሕኩመት ሱርያ ዲብ ዐዳ ናይ ኢራን ዴሽ ልግባእ ወመዐስከር ሰባት ክምሰል አለቡ አትአመረት። ለሕኩመት እሊ ለሸርሐት፣ ኢራን ዲብ ሱርያ መዐስከር ክምሰልባ ለትሐመ እስራኤል ዲባ ባካት ወድዮ ለጸንሐት ለክፍ እግል ተአደቅቦ ክምሰልቱ ሐቆለ ሐዘረቱ። ምናተ፣ ወዚር ካርጅየት ሱርያ ወሊድ አልሙዐልም፣ ሸክወት እስራኤል እስባት ክምሰል አለባ እንዴ ሐበራ፣ ኢራን ዲብ ሱርያ ጌምየይት ሑዳም ዲኢኮን ዴሽ ብዕድ ክምሰል አለባ አፍሀማ። ሕኩመት ሱርያ እምበል እጃዘታ ዲብ አርዳ ለልአቴ ቅዋት ክምሰል ካርጅ ክምሰል ትትቃወም እንዴ ሸርሐ፣ ለወዚር ዲብ ዐዱ ለሀለው ኢራንይን ጌምየት ሕኩመት ሱርያ ለተአሳሌሕ እግላ ክምሰልቶም ወደሐ። ድወል ምውዳቅ ጸሓይ እምበል እጃዘት ሕኩመት ሱርያ ዲብ ዐድ ወድያሁ ለሀለያ መተአታታይ እግዳ ሰበብ መሻክል ሲያሰት ወዕስክርየት ጋብእ ክምሰል ሀላ መተቅብለት ሸርሐ ሀለው። ርኢስ በሻር አልአሰድ ዲብ ዮም 31 ማዮ ምስል ዔማታት አክባር ሩስያ ዲባ ወደያ መቃበለት፣ እብ ድወል ምውዳቅ ጸሓይ ለልትሰደው ሰልሓም ዲብ ለተዓወኖ ሰበት መጸው አጄንዳትና ክምሰል ኢተአከትም እንዴ ሐበራ፣ ምን ዐዱ ለፈግሮ እቱ ወክድ ክምሰል ተመ ሄኒ ሻሬሕ ክምሰል ዐላ ለልትአመር ቱ። ዴሽ ዐዱ ድድ ሱልሓም ሐሽም ወድዮ ለጸንሐት ዐመልያት እግል ታፍሖ ክምሰልቱ እንዴ ሐበረ ርኢስ በሻር፣ ለሱልሓም ምስል ሕኩመት ዕሬ እግል ልውደው አውመ ምነ ዐድ እግል ልፍገሮ ክምሰል አትፋቀደ ልትፈቀድ። ኢራን ቅያስላ ዲብ ተስዲር ነድኦ ለዐለት ፕትሮል ክምሰል ወሰኮ ሸረሐ። ሚልዮን በርሚል ለዐለ እግላ ቅያስ ተስዲር ፕትሮል፣ እትሊ ወክድ እሊ ዲብ 2.4 ሚልዮን በርሚል ክምሰል ወቀለ ተአመረ። እብ አሳስ ተቅሪር ውዛረት ጣቀት ለዐድ፣ ቀደም እላ ክል አምዕል 2.1 ሚልዮን በርሚል ተስዲር ትልክ ክምሰል ዐለ ሸረሐ። እለ ዐቦት እላ ዲብ በዐድ ቅሩር ለዐለ ድንያይ መኔዕ ዲብ ሰነት 2016 ገሌ ምኑ ሐቆ ለተረፈ ናይ ሰልፍ ክምሰልቱ ሸረሐ። እምበል እሊ ቅያስ ተስዲር ጋዝ ጠቢዐትመ ክምሰል ወሰከ ተአመረት። ምናተ እዳረት ርኢስ ትራምፕ እሊ ወክድ እሊ ዲብ ኢራን ለቀረረቶ መነዕ ዐዱ ለስጅልት ለህሌት ዐቦት ዲብ ተእሲር እግል ሊደ እተ ፈርሀት ክምሰል አለቡ ሸርሐ። ለበዝሐ ክፋል ተስዲር ብትሮል ኢራን ዲብ ድወል ኤስያ ለአተጅህ ዲብ ሀላ፣ ለተርፈ ህኒ ዲብ ድወል አውሮፓ ክምሰል ገይስ ልትሀደግ። ምጅልስ ኡጋንዳ ዐዱ ምን ድወል ብዕዳት ተአትየን ለዐለት መካይን ገደይም እግል ልክራዕ ዲብ ዮም 3 ዩንዮ ቀራር ሓለፈ። እሊ ምጅልስ እሊ እላ ምስዳር ለነስአ፣ ክስሐ ድዋር ወብቆት መካይን እግል ሀወኖት ክምሰልቱ ሸርሕ ሀላ። እብ አሳስለ ሐልፋ ቀራር፣ ዝያድ 15 ሰነት ለአሸቀያ መካይን ዲብ ዐድ እግል ልእተያ ክምሰል ኢልሳማሕ እግለን ተአመረ። ኡጋንዳ ዲበ ሐልፈ ሰነት ክል ወሬሕ እብ ወግም 2500 ለአሸቀያ መካይን ክምሰል አቴ ተቃሪር ለሐብሮ። ኡጋንዳ መካይን ሐደይስ እግል ተአቴ ለልጠለብ ጀማርክ ዐቢ ክምሰልቱ ለሸርሖመ መተቅብለት፣ ለሕኩመት እግል ተአንቅሶ ክምሰል ወጅብ ሄኒ እብ ተውሳክ ለሐብሮ። እተ ሐልፈ አምዔላት ዲብ ምፍጋር ጸሓይ ማይ አውስትራልያ ለትፈናተ ዐፍሽ ለዐለ እቱ ኮንቲነር፣ ዲብ ገበይ ምነ ዐለት መርከብ ሰበት ዋጥቃ ዲብ ማይ ክስሔ እግል ኢልሰብብ ልትፈረህ ሀላ። ለኮንቲነራት ምን ጀዚረት ታይዋን ዲብ መዲነት ሲድኒ ገይስ ለዐለት መርከብ ሽሕነት እብ ሰበብ ሞጅ ክምሰል ዋጥቃ ምነ ልሸረሕ ሀላ። እብ ሰበት ጽባጥላ ወዲቅላ ኮንቲነራት ለተሄበት ሐብረ ምንመ አለቡ፣ አጊድ ሐኮመ ኢትዋርካ ዲብ ማይ ክስሔ እግል ልሰብብ ክምሰል ቀድር ሰብ መቅደረት ለሐብሮ። ሐይሳም መተቅብለት ናይ እላ ሰዓት አክባር ተለታምም ሀላ። ምስል ለተሌ በርናምጃት ምሴት ኬር ወበርከት።